དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པ་མཉམ་མེད་དྲིན་ཅན་རྩ་བའི་བླ་མ་རིན་པོ་ཆེ་ཞབས་ཀྱི་པདྨོ་དྲི་མ་མེད་པ་ལ་མགོ་བོས་རབ་བཏུད་དེ་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་དུ་མཛད་པ། རྩ་བའི་བླ་མའི་ཞབས་ལ་གསོལ་བ་འདེབས། ཡོན་ཏན་སངས་རྒྱས་ཀུན་དང་མཉམ་ན། བཀའ་དྲིན་སངས་རྒྱས་ལས་ཀྱང་ལྷག་པའི་མགོན། དྲིན་ཅན་རྩ་བའི་བླ་མར་གསོལ་བ་འདེབས། བདག་སོགས་འགྲོ་བའི་བླ་ན་ཆེ་ལ་གྱུར། གནས་ལུགས་རྟོགས་པ་སྐྱེ་བར་བྱིན་གྱིས་རློབས། གང་དག་ཕྱོགས་བཅུའི་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། གསུང་གཅིག་ཡན་ལག་རྒྱ་མཚོའི་སྒྲ་སྐད་ཀྱིས། རྒྱལ་བ་ཀུན་དབྱངས་ཡན་ལག་རྣམས་སྒྲོགས་པ། འགྲོ་བ་ཀུན་གྱི་བསམ་པ་ཇི་བཞིན། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རྣམ་པ་ཐམས་ཅད་མཁྱེན་པ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་བྱ། དེའི་ཆེད་དུ་ཐེག་པ་ཆེན་པོའི་ཆོས་ཉིད་ཀྱི་སྒོམ་སྒྲུབ་ཀྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་བྱང་ཆུབ་མཆོག་ཏུ་ཐུགས་བསྐྱེད་པ་དང་བཅས་ཏེ་གསན་འཚལ། འོ་ད་ཡང་ང་དང་ངི་ཆོས་གྲོགས་ལྷན་རྒྱས་ཚང་མ་ལ། དེ་ནས་མདང་ནས་ཞུས་ཡོང་མཁན་ནང་བཞིན་དེ་ནས་ང་དང་བདེ་ཆེན་ཞིང་ཁྲིད་ཕྱོགས་ལ་སྐྱོད་ན། དེ་ནས་ད་དེ་ལ་ཡང་མདོ་ལས་གསུངས་པའི་རྒྱུད་བཞིའི་ཐོག་ནས་ང་དང་ཉམས་ལེན་མཛད་དེ་སྐྱོད་དེ་འཇུག་ད་ཡིན་ནོག། ད་མདོ་ལས་གསུངས་པའི་རྒྱུད་བཞིའི་ནང་ལས་དེ་ནས་ད་མདང་དེ་ནས་མགོ་མ་རྟེན་ཚོགས་ཞིང་གསལ་གདབ་པ་ང་དང་ཞིབ་གསལ་བཅོས་ཏེ་ཞུས་ཏེ་ལས་དེ་ནས། ད་རྒྱུ་ཚོགས་གཉིས་བསགས་པ་ལ་ཡང་ཚོགས་བསགས་པའི་ཐབས་བསམ་གྱིས་མི་ཁྱབ་པ་ཡོད་པའི་ནང་ནས་ལས། དེ་ནི་ང་དང་ཡན་ལག་བདུན་ནི་ནང་མི་འདུས་ཅེས་ཤིག་མེད་པ་ཡིན་ནོག། སངས་རྒྱས་བཀའ་དྲིན་ཅན་ནི་སྙིང་པོ་ཧྲིལ་ཏེ་དེ་ནི་ཡན་ལག་བདུན་ནི་ནང་བསྡུས་ཏེ་བསྟན་ན་མཛད་དེ་ཡོད་དེ་ནོག། འོ་ད་ཡན་ལག་བདུན་ནི་ནང་ནས་ལས་དེ་ནི་ད་མདང་ཕྱག་འཚལ་བའི་ཡན་ལག་དང་མཆོད་པ་ཕུལ་བའི་ཡན་ལག་གཉིས་ཀ་སོང་སྟེ། དེ་ནི་ང་དང་ད་ཞག་ཁ་ཅིག་ནས་ཕར་ལ་ང་དང་སྡིག་པ་བཤགས་པའི་ཡན་ལག་པོ་དེ་ནི་སྐབས་སུ་བབས་ཏེ་ཡིན་པས། ད་སྡིག་པ་བཤགས་པ་ལ་ཡང་དེ་ནི་ང་དང་སྡིག་པ་བཤགས་པ་ཞུས་ཏེ་འདག་ཅེས་པོ་སྡིག་པའི་ཡོན་ཏན་ཡིན་ནོག། ཡིན་ནའང་དེ་ནི་ང་དང་བཤགས་པ་རྣམས་བཤགས་པ་རྣམས་ཟེར་བ་ཙམ་ཞིག་དང་། དེ་ནི་བཤགས་པའི་མིང་ཙམ་ཞིག་འགྲིག་ཅེས་ཡིན་ནོག་ཟེར་ཏེ་འགྲིག་ག་མ་ནོག། ང་དང་སྟོབས་བཞི་ཚང་པའི་སྒོ་ནས་བཤགས་པ་ཞུ་དགོས་ས་ནོག། འོ་ད་སྟོབས་བཞིའི་ནང་ནས་དག་ས་ང་དང་སྐབས་སུ་བབ་པ་ལ་དེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས་པོ་དེ་ནི་ང་དང་ཞུ་ཅིག་ད་ཡིན་ནོག། གཉེན་པོ་ཟེར་ན་ཅི་ཟེར་ནོག་ཟེར་ན་ལས་སྡིག་པའི་གཉེན་པོ་ལ་དེ་ནི་དགེ་བ་སྒྲུབ་ཅེས་པོ་གསུངས་ཏེ་ནོག། ད་སྡིག་པ་ཟེར་ཅིག་དང་མཉམ་པོ་མགོ་མ་ང་དང་སྡིག་པ་བོ་ངོ་ཤེས་དགོས་ཏེ་བས་དེ་ནི་ང་དང་སྡིག་པ་ཚང་མ་ཕྲ་ཞིང་ཕྲ་བ་ནས་ཤེས་དགོས་ས་ནོག་ཞུས་ཏེ། མདང་དགོང་ཞུས་མཁན་ནང་བཞིན་ཡིན་ནོག། ད་སྡིག་པ་ལ་བསམ་གྱིས་མི་ཁྱབ་པ་མང་པོ་ཡོད་དེ་ནོག་པ། ཡིན་ནའང་དེ་ཚང་མ་མདོར་བསྡུས་ཏེ་ཁྱོང་ན་ང་དང་དེ་ནི་མི་དགེ་བ་བཅུ་མཚམས་མེད་པ་ལྔ་དེ་དང་ཉེས་པ་ལྔ་ཕྱི་སོ་སོ་ཐར་པའི་སྡོམ་པ་ནང་བྱང་ཆུབ་སེམས་ཀྱི་བསླབ་བྱ་གསང་བ་སྔགས་ཀྱི་དམ་ཚིག་ཞུས་ཏེ། ད་སྙིང་པོ་ཧྲིལ་ཏེ་ཁྱོང་ན་དེ་ཟུག་ཞིག་ན་མི་འདུས་ཅེས་ཤིག་ཡོང་བ་མ་ནོག། ད་དེའི་ནང་ལས་དེ་ནི་ང་དང་སྐབས་སུ་བབ་པ་ལ་ད་མི་དགེ་བ་བཅུ་ཞུ་ཅིག་ད་ནོག། མི་དགེ་བ་བཅུའི་ནང་ལས་དེ་ནི་ད་མདང་ང་དང་ལུས་ཀྱི་མི་དགེ་བ་གསུམ་པོ་དེ་ནི་ཞུས་ཚར་ཏེ་ལས་ད་དེ་རིང་ང་དང་ངག་གི་མི་དགེ་བ་བཞིའི་ཐོག་ནས་ཞུ་ཅེས་ཡིན་ནོག། ག་ཟུག་ཐུང་ཐུང་ཅིག་ལས། དེ་ནི་ད་དེ་བོ་དེ་ནི། དེ་ཡང་ང་དང་བདེ་སྨོན་ནི་ནང་ལས་ད་རྫུན་དང་ཕྲ་མ་ཚིག་རྩུབ་ངག་འཁྱལ་བ། ངག་གི་མི་དགེ་བཞི་པོ་མཐོལ་ལོ་བཤགས་ཞུས་ཏེ། འོ་ད་དེ་དེ་ནི་ངག་གི་དེ་ནི་མི་དགེ་བ་བོ་བཞི་ཡོད་དེ་ནོག་མོལ་ལ་ནོག། འོ་ད་དེ་མི་དགེ་བ་བཞིའི་ནང་ནས་ལས་ད་མགོ་མ་རྫུན་ཟེར་མཁན་པོ། རྫུན་ང་དང་བཏང་ཅེས་པོ་ཉེས་པ་ཆེན་མོ་ཡིན་ནོག། འོ་ད་རྫུན་ནང་རྐུན་མ་གཉིས་ཀ་ཨ་ཅོ་ནོ་ཡིན་ནོག་ཟེར་དོ་ལ། དེ་ནི་རྫུན་བོ་ང་དང་བཏང་ཚར་ཏེ་ཡོད་ན། འོ་ད་རྐུན་མ་བོ་རྐུས་ཚར་ཏེ་ཡོད་ན། དེ་ནི་ང་དང་མ་འཇིག་རྟེན་ནི་ནང་མ་བཙོག་པོ་ཐེ་རོ་ཨ་ལེ། དཔེ་བོར་ན་ལེ་ད་ང་དང་རྐུན་མ་རྐུ་མཁན་ཅིག་དཔེ་བཞག་ན་ལེ་མི་ཞིག་གིས་ལན་གཅིག་རྐུན་མ་རྐུས་ཚར་ཏེ་ཡོད་ན། འོ་ད་དེ་རྐུན་མ་བོ་ཡོང་འདུག་པ་ད་ང་དང་ཚང་མས་མ་ཤང་ཅོ་དགོས་སོག་ཧེ། ད་ང་དང་ཅ་ལག་ཚང་མ་བདག་པོ་རྒྱབ་སྟེ་འདུག་དགོས་སོག། ད་མེ་ཤང་ཅོས་ཏེ་འདུག་དེ་མ་ནེ་ཅ་ལག་ཚང་མ་ཁུར་ཏེ་ཁྱེར་རེ་འཇུག་ད་མ་དེ་མི་བོ་ན་སླེབས་པ་ནས་ཕ་ལ་ལེ། ནམ་བིངས་ཏེ་མི་ཆ་དེ་དེ་ཚག་པ་སེམས་པ་སྐྱིད་པོ་མེད་མཁན། ད་ཡང་ཁོས་ཅི་དང་ཁུར་མི་ཁྱེར་ར་ཧེ་བསམས་ཏེ་དེ་ནི། མ་ཕྲུ་གུ་ཆུན་གུན་ཡོད་ན་དེ་ན་བོར་རང་ལས་ལ་ཆ་དགོས་ཤེས་ཡོད་ན་ཁྱོད་རང་གི་ཀ་ལྟ་སེ་འདུག་ཁོས་དེ་ཨ་ཅང་པོ་ཅི་དང་ཁུར་ར་མི་འདུག་ཟེར་ཏེ་དེ་ནི་ང་དང་ཟེར་མཁན་ཡོང་འདུག་ཨ་ལེ། འོ་ད་དེ་ཙོགས་ལ་ལེ་དེ་ནི་ང་དང་ད་གྲྭ་པ་བླ་མ་ཞིག་རྐུན་མ་རྐུ་ན་ནི་དེ་ནི་ད་ཁོང་མཆོད་ཁང་ན་བཞུགས་སུ་ད་ནམ་མཆོད་ཁང་ནས་བིངས་ཏེ་མི་ཆ་དེ་ཚག་པ་མི་སྲུང་ཟུ་འདུག་དགོས་ཤེས། ད་དེ་ཙོགས་ཤ་ཤེས་ཅི་ཟེར་ནོ་ཨ་ལེ། འོ་ད་དེ་སོང་པ་སང་དེ་ནི་དེ་མི་ཁོ་རང་པོ་མ་ང་དང་འདྲེ་ཙོགས་མཐོང་སྟེ་ལེ། ད་ཨི་ཟུག་ག་མ་རྫིག་པོ་དྲག་པོ་བདེ་མོ་ང་དང་སྤྱན་ཤེལ་ནག་པོ་སལ་ཏེ་ད་ཅིག་ང་དང་ན་བཟའ་བདེ་མོ་བསྣམས་ཏེ་མ་རྫིག་པོ་བཅོས་ཏེ་ཡོད་ནའང་ལེ་ཁོག་པ་བོ་རུལ་ཏེ་ལེ་ང་དང་སོབ་ཙོགས་མཐོང་སྟེ་ལེ་གཞན་མ་ནི། འོ་དེ་རྫུན་ཅན་པོ་ཡིན་ནོག་པ། དེ་རྐུན་མ་རྐུ་མཁན་པོ་ཡིན་ནོག་པ། ཁམས་ལོག་སྟེ་འོ་ཟེར་ཏེ་ནང་མེ་ཅི་མ་ཚ་ཅི་རྫིག་པོ་བཅོས་ཏེ་ང་ཡོན་ཏན་ཡོད་ང་འཇིགས་པོ་ཡིན་ཟེར་ན་དེ་མི་བོ་ལ་སོབ་ཅིག་ཙོགས་ཤིག་མཐོང་ཅེས་མ་ནི། དེ་ནི་ངོ་མ་མ་ནི་ཚད་ལྡན་ཅིག་མཐོང་བ་མ་ནོག། དེ་བས་ནམ་མིན་ན་ང་དང་རྫུན་བཏང་དགོས་ཤེས་མ་ནོག་མོལ་ལ་ནོག་ཡ་ལེ། འོ་ད་རྫུན་བཏང་ན་ལེ་དེ་ནི་བདེན་པ་རྫུན་ན་རྐུན་མ་གཉིས་ཀ་ཨ་ཅོ་ནོ་ཁ་ཟོ་འགྱུར་ར་ནོག་ཟེར་ན། གོ་མ་རྐུན་མ་བོ་ཁྲིད་རྐུས་པ་སང་ཁྱོད་རང་ངའི་ཅ་ལག་ཁྱེར་སོང་ཟེར་ཅིག་ངས་མ་རྐུས་པིན་ཟེར་དོ་ལེ། འོ་ད་དེ་བོ་དེ་ནི་ཁོ་གཉིས་ཀ་ཨ་ཅོ་ནོ་མཉམ་པོ་ཡོང་ནོག་ཟེར་མཁན་པོ་དེ་ཟོ་བ་དེ་ནི་དཔེ་ཡོད་ཀྱང་། ད་ཅི་ནང་མེད་ན་དོན་དག་པོ་ང་དང་རྫུན་ནན་མ་ཅིག་བཏང་ཚར་ར་ཚར་ལེ་དེ་ནི་དེ་བོ་མི་ལ་ཡིད་ཆེས་མེད་མཁན། ནང་ཚང་ཟེར་ན་ཡིད་ཆེས་མེད་མཁན། འོ་ད་སྲང་ཁྱིམ་ཟེར་ན་ཡིད་ཆེས་མེད་མཁན། བློ་ཁེལ་མེད་མཁན་ལ་དེ་ནི་མི་ཁོ་རང་མ་ནི་འཕྲོ་བརླག་བཏང་མཁན་པོ་ང་དང་རྫུན་རྐུན་མ་གཉིས་ཀ་ཡིན་ནོག། དེ་ཕི་ཡ་དེ་ནི་ང་དང་ཚང་མས་དེ་ནི་རང་ངི་རང་ཤ་ཚ་བཅོས་ཏེ་རང་ངི་རང་སྙིང་རྗེ་བཅོས་ཏེ་རང་མི་ཚད་ལྡན་ཅིག་འགྱུར་ཤེས་ཟེར་ཕི་ཡ་ང་རྫུན་མ་ནི་མི་བཏང་ཟེར་ཏེ་ང་དང་རྫུན་སྤང་ཅེས། ད་ནི་རྫུན་པོ་སྤངས་ཏེ་ལས་དེ་ནི་ད་དེ་རྫུན་ལ་ཡང་དེ་ནི་སྤྱིར་བཏང་ང་དང་མི་ཆོས་བླ་མའི་རྫུན་ཟེར་ཏེ་ད་སྤྱིར་བཏང་རྫུན་དེ་ཚོ་མང་པོ་ཡོང་ནོག་ལེ། དེ་ནང་ནས་ད་གཙོ་བོ་ཙོགས་པོ་ང་དང་མི་ཆོས་བླ་མའི་རྫུན་ཟེར་མཁན་པོ་ཡིན་ནོག། ད་མི་ཆོས་བླ་མའི་རྫུན་ཟེར་མཁན་པོ་ག་ཟུག་ཤིག་ཟེར་ནོག་ཟེར་ན་ལེ་ད་གྲྭ་པ་ཙོགས་བླ་མ་ཙོགས་ང་ཞ་ཙོགས་ཀུན་ལ་དེ་ནི་ཡོང་ཆ་སི་འཇིགས་པ་ཡོད་ཀ་ནོག་ཟེར། འོ་ད་ག་ཟུག་ཟེར་ན་ལེ་ས་མ་ཐོབ་ན་ས་ཐོབ་སི་ཡོད། ང་མངོན་ཤེས་མེད་ན་མངོན་ཤེས་ཡོད། ང་ལྷ་མཐོང་ང་འདྲེ་མཐོང་ང་མ་མི་འདྲ་ཡིན་ཟེར་ཏེ་ལེ། ད་གཞན་ནི་མགོ་སྐོར་ཐུབ་ནང་འདྲ་མ་ཐུབ་ནང་འདྲ་ནི་ཁ་ནས་མ་མི་འདྲ་མི་འདྲ་ཟེར་རིན་འདུག་ན་ལེ་སྐབས་སྐབས་རིག་ལམ་འགྲོ་ཙོགས་ཡོངས་ཏེ་དག་ས་ང་དང་ཕྱི་རྒྱལ་ལ་ཆ་མཁན་ཀུན་ལ་དེ་ཟུག་མ་མགོ་སྐོར་མང་པོ་བཏང་ཡོད་ཀ་ནོག་ཨ། འོ་ད་དེ་ཙོགས་དེ་ནི་བཏང་ན་ལེ་མ་ཉེས་པ་ཆེན་མོ་མི་ཆོས་བླ་མའི་རྫུན་ཟེར་ཏེ་མ་དེ་ནི་གསོ་མི་རུང་བའི་རྫུན་ཡིན་ནོག། ལྷག་པར་དུ་དེ་ནི་རང་ངི་དེ་ནི་ཨ་ཕ་ཨ་མ་དེ་ནི་རྫུན་བཏང་ཅེས། རང་ངི་རྡོ་རྗེ་སློབ་དཔོན་དང་དེ་ནི་བླ་མ་སློབ་དཔོན་ཀུན་ལ་དེ་ནི་དབུ་བསྐོར་ཏེ་དེ་ནི་རྫུན་བཏང་ཅེས་ཀུན་མ་ཉེས་པ་ཆེན་མོ་ཡིན་ནོག་མོལ་ལ་ནོག། འོ་ད་དེ་འོ་ཤེས་པའི་ཐོག་ནས་ལེ། དེ་ནི་དཔེ་བོར་ན་ལེ་དེ་ནི་ཕ་མ་བླ་མ་སློབ་དཔོན་ལ་རྫུན་བཏང་ན་སྔོན་མ་དེ་ནི་བླ་མ་མ་གྲུབ་ཐོབ་ཞིག་བཞུགས་ཏེ་ཡོད་ཀྱག། དེ་གྲུབ་ཐོབ་བོའི་དེ་ནི་སློབ་མ་ཞིག་ཡོད་ཀ་ནོག། དེ་སློབ་མ་བོ་མ་སྐད་གྲགས་ཆེན་མོ་སོང་སྟེ་ལེ་ད་བླ་མའི་བྱིན་རླབས་བརྟེན་ཏེ་ཁོང་སྐུ་ཡོན་ན་རྒྱལ་ལ་ཡོད་ཀ་ནོག། དེ་ནི་དེ་མཚན་སྙན་གྲགས་ཆེན་མོ་སོང་སྟེ་ལེ་དེ་ནི་མ་དེ་ནི་མི་མང་པོ་འཛོམས་ཏེ་དེ་ཆོས་ས་ལ་འཇུག་དང་མ་བཞུགས་ཁྲི་མཐོན་པོ་བཤམས་ཏེ་དེ་ནི་མ་རྫིག་པོ་བཅོས་ཏེ་ཆོས་བཤད་མཁན་ཅིག་གྱུར་ཏེ་ཡོད་ཀྱག་ད་སློབ་མ་བོ་ལེ། དེ་ནི་ཞག་ཞིག་གི་བླ་མ་ཁོ་གྲུབ་ཐོབ་ཡིན་མཁན་ནི་བཞེས་ཏེ་ལེ་དེ་ནི་བླ་མ་མ་སྤྲང་པོའི་ཚུལ་ལ་དེ་ནི་ཕེབས་པ་མཛད་ཀ་ནོག། དེ་ནི་ན་བཟའ་སྐྱོ་མོ་ཞིག་བསྣམས་ཏེ་དེ་ནི་མ་གྲལ་མཐའ་ཞིག་ཨ་ངོ་ཞིག་ནི་ཕེབས་ཡིན་ཅིག་དང་མཉམ་པོ་ལེ་ཁོ་མཇལ་ཁ་ནོག་པ་ཡིན་ནའང་དེ་ནི་མི་ངོ་ནི་ངའི་བླ་མ་ཡིན་ནོག་ཟེར་ཏེ་དེ་ནི་ང་ཨི་ཁ་ནས་བབས་ཏེ་བྱིན་རླབས་ཞུས་ན་ད་ཁྲེལ་བ་ཚར་ཤེས་རག། དེ་ནི་མི་ངོ་ནི་ཁྲེལ་ཆེས་ཡིན་ནོག་བསམས་ཏེ་ལེ་དེ་ནི་ཁོ་མ་མཐོང་རྫུན་རེ་བརྒྱབ་སྟེ་ནང་འདུག་ཀ་ནོག། བླ་མ་ཕེབས་ནང་མ་ནི་མ་ལངས་པ་དེ་ནི་མ་མཐོང་རྫུན་བརྒྱབ་སྟེ་ཆོས་བཤད། དེ་ནི་ཆོས་བཤད་ཚར་བའི་སྟིང་ནས་ལེ་དེ་ནི་བླ་མ་བཞུགས་གནས་ལ་སོང་སྟེ་ལེ་ཕྱག་ཕུལ་ཏེ་བྱིན་རླབས་ཞུས་ཏེ་དེ་ནི་བླ་མ་མཇལ་ཁ་ནོག། དེ་ནི་མཇལ་ལ་ཅིག་དང་མཉམ་པོ་བླ་མས་དེ་རིང་ཁྱོད་རང་མི་མཇལ་ཅེས་པོ་ཅི་ཡིན་མོལ་ཏེ་དྲིས་མཛད་ཀྱག། དེ་ནི་ཁོས་རྫུན་བཏང་སྟེ་ལེ་ང་མ་མཐོང་བླ་མ་མཁྱེན་ཞུས་ཀ་ནོག། དེ་ན་མ་ལ་ཁོའི་མིག་གཉིས་ཀ་སའི་ཀ་བིངས་ཏེ་ལེ་མ་ཆར་ཆར་ཡོང་བ་ཀ་ནོག། མ་བླ་མ་རྫུན་བཏང་ཀ་ནས་ཉེས་པའི་བྱས་ཏེ་ལེ། དེ་ན་མ་ལ་དེ་ནི་ཁོ་མ་སྙིང་ནས་འགྱོད་པ་སྐྱེས་ཏེ་ད་མིག་བིངས་ཏེ་ཟུག་མོ་ཧྲན་ཏེ་ཡོང་བ་ཞིག་དང་མཉམ་པོ་ལེ་བླ་མ་བཤགས་པ་ཞུས་ཏེ་བླ་མ་མཁྱེན་ད་ང་མཐོལ་ལོ་བཤགས་ད་ང་རྫུན་བཏང་སྟེ་དེ་ནི་བླ་མ་དེ་རིང་ཕེབས་པ་མཇལ་བ་ཡིན་ན་ང་མི་ངོ་ནས་ཁྲེལ་ཆེ་རག་བསམས་ཏེ་ཉེ་རང་དེ་ནི་ན་བཟའ་མ་སྐྱོ་མོ་བསྣམས་ཏེ་དེ་ནི་མ་དེ་ནི་གྲུབ་ཐོབ་པའི་ཚུལ་ལ་དེ་ནི་ཟུག་ག་སློང་ཁ་ནས་ཚུར་ལ་ཕེབས་སལ་པ་སང་དེ་ནི་ང་མ་ཁྲེལ་བ་ཚོར་ཏེ་ནང་མ་ཞུས་པིན་ད་བཤགས་པ་ན་མ་མཛད་ཞུས་པ་སང་། དེ་ནི་བླ་མས་ཡ་འགྲིག་འགྲིག་དེ་ནི་དྲང་པོ་བཤད་ན་ཁོ་འགྲིག་ག་ནོག་མོལ་ལེན་ཅིག་དང་བླ་མས་ཕུ་ཕུ་མོལ་ཏེ་ཕྱག་གཉིས་ཀྱི་རྐན་ལ་རྩ་བའི་ཞིག་སྐྱག་ཅིག་དང་མཉམ་པོ་ལེ་ཁོའི་མིག་པོ་སྔན་མ་ནང་བཞིན་ལ་ཆུད་དེ་དེ་ནི་རྒྱལ་ལ་སོང་སོང་ཡིན་ཟེར་ཏེ། དེ་ནི་བླ་མས་བྱིན་རླབས་མཛད་པ་སང་ཡང་ཁོས་དྲང་པོ་བཤད་པ་འགྲིག་སོང་ཀ་ནོག་ཞུ་ནོག། འོ་ད་དེ་ཙོགས་ལ་དེ་ནི་ང་དང་རྫུན་ཟེར་མཁན་པོ་མ་ཉེས་པ་ཆེན་མོ་ཡིན་ནོག། ནམ་ཡིན་ནའང་དེ་ནི་ང་དང་རྫུན་བཏང་དགོས་ས་མ་ནོག། ཐེངས་གཅིག་རྫུན་བཏང་ཚར་དུས་ཡིན་ན་འོ་ད་དཔོན་པོ་ཡིན་ནའང་འདྲ། འོ་ད་བླ་མ་ཡིན་ནའང་འདྲ། རང་ཡིན་དེ་ནི་ནང་ཚང་ཡིན་ནའང་འདྲ། དེ་འོ་ནི་ཡིད་ཆེས་མེད་མཁན་འགྱུར་ར་ནོག། དེ་ནི་རང་ཡིད་ཆེས་དང་མི་འོ་ནི་བློ་ཁེལ་ཡོང་ཆེས་སི་ཕི་ཡ་ནི་མ་ནི་རྫུན་མ་ནི་མི་བཏང་མཁན་ཅིག་དགོས་ས་ནོག། རྫུན་མི་བཏང་མཁན་ཅིག་མི་ཅིག་ཡིན་ན་ཀ་ཏོ་དྲང་པོ་ཅིག་ཡིན་ན་ལེ། རང་གི་ནང་མི་ཡིན་ན་སྐྱིད་པོ་ཚོར་ར་ནོག། ང་དང་ཨ་བ་ལེ་རྫུན་མ་ནི་སལ་ལ་མ་ནོག་ཟེར་ཏེ་ཡིད་ཆེས་བོར་ར་ནོག། འོ་ད་དེ་ན་སོང་ན་ནང་ཚང་པོ་ཁོ་རང་རྫུན་མི་བཏང་ངན་སྐྱིད་པོ་གྱུར་ར་ནོག། དེ་བོ་བཞག་སྟེ་ལེ་དེ་ནི་སྲང་ཁྱིམ་མཚེས་ཀུན་ན་ང་ཏང་ཁྱིམ་མཚེས་པ་རྫུན་བཏང་མ་ནོག། རྐུན་མ་རྐུ་མ་ནོག། མ་རྒྱལ་ལ་ཡིན་ནོག། སྐྱིད་ན་སྐྱིད་རོགས། སྡུག་ན་སྡུག་རོགས། ཕན་རོགས། ཅོ་ཁན་ནི་དེ་ནི་མ་རྒྱལ་ལ་ཡིན་ནོག་ཟེར་ཏེ་ཚང་མས་ཡིད་ཆེས་བོར་ཏེ་དེ་མི་བོ་ལ་མ་བློ་ཁེལ་ཡོད་ཁན་ཅིག་ནམ་ཡིན་ནའང་དེ་ནི་དེ་ཡོད་སའི་ཁར་ཁོར་ཚང་མ་དེ་ནི་བློ་བདེ་ཕུལ་ལེ་དེ་སྲང་ཁྱིམ་མཚེས་པ་བོ་ལ་ད་ཁོང་བཞུགས་ཏེ་ཡོད་བསམ་སྟེ་ལེ་དེ་བོ་མ་ཡིད་ཆེས་བོར་ཤེས་སི་མི་ཞིག་གྱུར་ར་ནོག། དེ་ཟུག་མཛད་དེ་དེ་ནི་ང་ཏང་ནམ་སང་རྫུན་བཏང་དགོས་ས་མ་ནོག། གལ་ཏེ་རྫུན་བཏང་ན་ག་ཏོ་ཡང་ཉེས་པ་ཆེན་མོ། རྫུན་ནི་བཞག་སྟེ་ལེ་དེ་ནི་ང་ཏང་ངན་སོང་གསུམ་མི་ནང་སྐྱེ་དགོས་ཤེས། གལ་ཏེ་དེ་ནི་ངན་སོང་གསུམ་མི་ནང་སྐྱེ་མ་དགོས་ས་མི་ཙོགས་ཤིག་སྐྱེས་ཏེ་ཡོད་ནའང་ལེ་དེ་ནི་གཞན་མི་དེ་ནི་མགོ་སྐོར་བཏང་ཅེས་དང་། དེ་ནི་རང་ནི་མ་ཉེས་པའི་ཁ་ཡོག་ཕོག་ཅེས། སྐུར་བ་བཏབ་ཁན་མང་པོ་ཡོང་ཅེས། འབར་ཁན་མང་པོ་ཡོང་ཅེས། དེ་ཟུག་གི་དེ་ནི་ཉེས་པ་ཕོག་ནོག་མོལ་ལ་ནོག། ཡ་ལེ་ང་ཏང་སྐྱེ་བ་རྟིང་མའི་ནང་དེ་ཟུག་ཡོང་ནོག། ཚེ་འདི་རང་བཀྲ་མི་ཤིས་པ་མང་པོ། དེ་ནི་གཞན་མི་ཁ་བཏང་ཅེས་དང་འབར་ཅེས་དང་ཨོ་ཁོ་ཕ་ལན་ཅིག་ནོག། ཁོ་དེ་ཙོགས་ནོག། རྫུན་བཏང་ཁན་ནོག་ཟེར་ཏེ་ང་ཏང་ཟེར་ཤེས་ཟེར་ནོག་ཨ་ལེ། ཚང་མས་ཁྲེལ་ཤེས་ཟེར་ནོག་ཨ་ལེ། འོ་ད་དེ་སོང་པ་སང་ང་ཏང་དེ་ཉེས་དམིགས་ཀུན་ལ་དགོངས་ཏེ་དེ་ནི་རྫུན་མི་བཏང་བསམ་སྟེ་དམ་བཅའ་བོར་ཤེས། གལ་ཏེ་ང་ཏང་དེ་ཙོགས་ནོར་འཁྲུལ་སོང་སྟེ་ཡོད་ན་ལེ་ཨི་ཙོགས་བདེ་སྨོན་ཀུན་གསུངས་ཟ་ན་ལེ་དེ་ནི་ང་ཏང་བཤགས་པ་ཞུ་ཅེས། དེ་ན་ནང་བཞིན་ན་ད་ང་ཏང་ངག་གི་མི་དགེ་བ་གཉིས་པ་བོ་ཕྲ་མ་ཞུ་ནོག། ཕྲ་མ་ཟེར་ཁན་བོ་ང་ཏང་གཅིག་དང་གཅིག་གི་བར་ལ་ཧྲུག་རྐྱལ་བཏང་ཅེས་པོ་ཡིན་ནོག། འོ་ད་མི་མཐུན་པོ་གཉིས་ཡ་གྲོགས་བཟའ་ཚང་ཅིག་ཡིན་འགྲོ། སྲང་ཁྱིམ་མཚེས་ཤིག་ཡིན་འགྲོ། ཕ་མ་སྤུན་ཟླ་ཅིག་ཡིན་འགྲོ། བླ་མ་སློབ་མའི་བར་ལ་ཡིན་འགྲོ། ཡང་མིན་ན་ལེ་དེ་ནི་མཛའ་བོ་ངོ་ཤེས་སི་བར་ལ་ཡིན་འགྲོ། གྲོགས་གཞན་མ་དེ་བར་ལ་ཡིན་འགྲོ། དེ་ཟུག་ཤེས་མཐུན་པོ་རང་མཉམ་པོ་ཡོད་ཁན་ཅིག་བར་ཞིག་ན་ཞག་ཞིག་དེ་བར་བའི་ན་སོང་སྟེ་ང་ཏང་ཙོགས་ཤིག་དེ་ནི་ད་མངོན་སུམ་མ་ཁོང་ནི་སྤེ་ར་ཟེར་ཁན་ཅིག་ཁྱེར་ནའང་འདྲ། ཡང་མིན་ན་ལེ་ཟེར་མ་ཟེར་པ་དེ་ནི་ང་ཏང་རྩོམ་སྟེ་རིགས་ཏེ་དེ་ནི་ཟེར་ན་ད་དེ་སང་ང་ཏང་མངོན་ཕྲ་ཟེར་ཏེ་མ་རྩོག་པོ་ཡིན་ག་ནོག། དེ་ནི་ལྐོག་ཕྲ་ཟེར་ཏེ་ལེ་ད་ཕག་ནི་ང་ཏང་རྫུན་བཏང་སྟེ་ད་དེ་ཟུག་ཟུག་ཟེར་འདུག་ཧེ། ད་ཁྱོད་རང་མ་ནི་ཁྱོད་རང་ས་དེན་ཟེར་ཁྱོད་རང་ཏུ་བིན་ཟེར་འདུག། ཁྱོད་རང་མདུན་ལ་འདུག་ཟེར་ན་མ་རྒྱལ་ལེགས་ཙོགས་ཤིག་ཅོ་མི་འདུག་ག། དེ་ནི་ཕག་ནི་མ་ཁོ་རྩོག་པོ་ཁྱོད་རང་མ་ནི་མི་འདྲ་མི་འདྲ་ཟེར་འདུག་ཟེར་ན་ལེ་མི་འདྲ་མི་འདྲ་ཟེར་འདུག་ཟེར་ཁན་ཅིག་ང་ཏང་ཟེར་བཏང་ན་ལེ། དེ་ནི་ལྟེ་བའི་བཞག་སྟེ་དེ་ནི་ད་ཁོས་ཟེར་ར་ཀ་ནོག་བསམ་སྟེ་ནང་སེམས་སི་ན་དྲི་ཕིག་ཅིག་སོང་སྟེ་ནང་དེ་ནི་ཀུ་ལེ་ཀུ་ལེ་ལེ་དེ་ནི་དེ་གཉིས་ཀ་འཛིང་མོ་ཆ་སྟེ་དེ་ནི་ང་ཏང་སོག་པོ་ཆ་ཧྲི་ཅེས་ཟེར་ནོག་ཨ་ལེ། འོ་ད་དེ་ཟུག་ཞིག་གི་རྫུན་ན་གཡོ་སྒྱུ་ལ་སོགས་པའི་ཐབས་གང་རུང་གི་སྒོ་ནས་དེ་ནི་གཅིག་དང་གཅིག་གི་བར་ལ་མི་མཐུན་པ་བཅོ་ན་དེ་བོ་ལ་དེ་ནི་ང་ཏང་ཕྲ་མ་ཟེར་ནོག་མོལ་ལ་ནོག། ཧྲུག་རྐྱལ་བཏང་ཅེས་པོ། འོ་ད་དེ་ཙོགས་གཅིག་དང་གཅིག་གི་བར་ལ་སྤེ་ར་མ་ནི་མངོན་སུམ་མ་ཟེར་ཁན་ཅིག་ཡིན་ན་ཁྱེར་དགོས་ས་མ་ནོག། དེ་ནི་ཟེར་ཏེ་མེད་ཁན་ཅིག་རྩོམ་སྟེ་རིག་ན་ད་ང་ཏང་མ་ཉེས་པ་ཆེན་མོ་ཡིན་ནོག། དེའི་ནང་ནས་ཉེས་དམིགས་ཆེ་ཤོས་པོ་དེ་ནི་དགེ་འདུན་འཁོར་ལོའི་དབྱེན་ཟེར་ཅིག་དང་ལེ། དེ་ནི་ང་ཏང་དགེ་འདུན་ནི་སྡེ་གཅིག་དང་གཅིག་གི་བར་ལ་དེ་ནི་ང་ཏང་འཁྲུག་བཅུག་ཅེས། འོ་ད་བླ་མ་གཅིག་དང་གཅིག་གི་བར་ལ་དེ་ནི་འཁྲུག་བཅུག་ཅེས། བླ་མ་སློབ་དཔོན་ནི་བར་ལ་འཁྲུག་བཅུག་ཅེས། འོ་ད་དགོན་པ་གཅིག་གི་ནང་ཡིན་ནའང་ལེ། དེ་ནི་དེ་ན་དགེ་འདུན་གཅིག་དང་གཅིག་གི་བར་ལ་དེ་ནི་སྡེ་ཁག་ཕེས་ཏེ་དེ་ནི་སྡེ་ཁག་གཉིས་ལ་ཆ་བཅུག་པ་ཙོགས་དེ་ཟུག་བཅོ་ན་ལེ་མ་ཉེས་ཆེན་མོ། དེ་ནི་ང་ཏང་མཚམས་མེད་པ་ངེས་ནི། དགེ་འདུན་འཁོར་ལོའི་དབྱེན་ཟེར་ཏེ་མ་ཉེས་པ་ཆེན་མོ། དམྱལ་བ་མནར་མེད་ལ་སྐྱེ་ཅེས་སི་ལས་ངན་བསགས་ཅེས་སི་འཇིགས་པ་ཡོད་ཁན་ནི་རྫུན་ཡིན་ནོག། ངག་གི་སྡིག་པ་མ་ཆེན་མོ་འདུག། ཅི་ཟེར་ན་ལེ་དེ་གུན་ལ་བརྟེན་ཏེ་ལེ་ད་དེ་གུན་སྡེ་ཁག་གཅིག་དང་གཅིག་གི་བེས་ཏེ་བླ་མ་གཅིག་དང་གཅིག་གི་བར་ལ་བེས་ཏེ་དེ་ནི་འཛིང་མོ་སྐྱོད་ན་ལེ་དེ་རྣམ་སྨིན་པོ་མ་ཚབས་ཆེན་མོ་སྡིག་པ་ཆེན་མོ་ཡིན་ནོག་མོལ་ལ་ནོག། ཅི་ཞུ་ན་ལེ། ནི་སྔོན་བྱོན་ནི་སྐྱེས་ཆེན་དམ་པ་འོ་ནི་ཞལ་ནས་གསུངས་ཏེ་ཡོང་ནོག། དགེ་འདུན་ནི་སྡེ་འཁྲུག་བཅུག་ཁན་གུན། སུ་ཞིག་གིས་འཁྲུག་བཅུག་ནའང་ལེ་དེ་འཁྲུག་བཅུག་ཁན་པོ་ཁོ་རང་དམྱལ་བ་མནར་མེད་ལ་ཆ་དགོས་ཤེས་ད་ཟེར་མ་དགོས་ས་དེ་ནི་སྐྱེ་ཅེས་ཡིན་ནོག། དེ་མ་ཚད་པའི་དེ་ཧྲུག་རྐྱལ་བཏང་སའི་ཇ་ག་པོ་ཁོ་རང་། དེ་ཇ་ག་པོ་ཁོ་རང་དེ་ནི་མ་ཉེས་པའི་བྱས་ཏེ་ལེ། སྲོག་ཆགས་གཞན་མ་ཚང་མའི་རྒྱུད་ལ། དེ་ཉེས་སྐོར་ཁོ་རང་དེ་ནི་ཚང་མའི་རྒྱུད་ལ་དེ་ནི་མ་ཁོང་ཁྲོ་རྒྱ་ཤ་སེ་དེ་ནི་གནས་ཤེས་གྱུར་ཏེ་ལེ། གནས་སོག་པོ། དེ་ནི་དེའི་གནས་པོ་ལ་ཅི་ཟེར་ནོག་ཟེར་ན་ས་ཚིག་པ་ཟེར་ཅིག་དང་། དེ་ནི་ང་ཏང་ས་མེ་ཚིག་སྟེ་ཡོད་ཁན་ཇ་ག་མེ་ཚིག་སྟེ་ཡོད་ཁན་ཅིག་ཡིན་ན་དེ་ཀ་དེ་ནི་ས་སྔོན་པོ་མ་ནི་སྐྱེ་མ་ནོག་ལེ། ཁོ་ཇ་ག་ཁོ་རང་མེ་འདྲག་སོང་ཁན་ནི་བྱས་ཏེ། ད་མེ་ཡག་ཡོག་རི་སོང་ན་ནི་ཅང་ལྟོ་མ་ནོག། དེ་ཀ་མེ་ཆེན་མོ་སོང་སྟེ་ཡོད་ན་ལོ་ཕ་ལན་ཅིག་ང་ཏང་ས་སྐྱེ་མ་ནོག་ལེ། མྱུ་གུ་སྔོ་ལྗང་སྐྱེ་མ་ནོག་ལེ། འོ་ད་དེ་ཙོགས་ལ་ལེ། ས་ཚིགས་སུ་ཡོད་མཁན་ལ་ལེ་མྱུ་གུ་སྔོ་ལྗང་མི་འཁྲུངས་ས་ཙོགས་ལ་ལེ་སྡེ་འཁྲུག་བཅོས་མཁན་ནི་དེ་ཇ་ག་བོ་ལ། དེ་ནི་ང་དང་དགེ་བའི་འབྲས་བུ་དང་ཡོན་ཏན་ནི་འབྲས་བུ་དེ་ནི་སོ་མ་མ་ནི་མི་སྐྱེ་ཅེས། རྒྱལ་ལ་མ་ནི་མི་ཡོང་ཅེས། དེ་ཚོ་ཡོད་དེ་ནོག་མ་ནི་ང་དང་འདུལ་བའི་གཞུང་ཀུན་ནི་མང་པོ་གསུངས་མཛད་དེ་ཡོད་དེ་ནོག། དེ་སོང་པ་སང་ང་དང་སངས་རྒྱས་བཀའ་དྲིན་ཅན་ནས་གསུངས་ཏེ་འདུག་ཨ་ལེ། སྔོན་ལྷས་སྦྱིན་གྱིས་དགེ་འདུན་ལ་དབྱེན་བྱས་པའི་ཚེ། སྟོང་གསུམ་འཇིག་རྟེན་གྱི་ཁམས་འདིར་སྲོག་ཆགས་སུའི་རྒྱུད་ལའང་དགེ་སེམས་གསར་བ་སྐྱེ་རྒྱུ་མེད་པར་རྒྱུན་ཆད་པར་གསུངས། སྔོན་བདུད་ལྷས་སྦྱིན་ནི་དེ་ནི་དགེ་འདུན་འཁོར་ལོ་དབྱེན་བྱས་པ་སང་དེའི་དུས་པའི་ནང་ལེ་སྟོང་གསུམ་གང་མའི་སེམས་ཅན་ཚང་མའི་རྒྱུད་ལ་ལེ་དེ་ནི་དགེ་སེམས་མ་ནི་སྐྱེ་རྒྱུ་མེད་མཁན་དེ་ཚོ་ག་དེ་ནི་རྒྱུན་ཆད་ཅེས་སི་འཇིགས་པ་འབྱུང་མཁན་ནི་ལོ་རྒྱུས་སུ་ཡོད་མཁན་ནོག། ང་དང་འཇམ་དཔལ་རྩ་རྒྱུད་ལ་སོགས་པ་དེ་ཚོ་ན་གསུངས་ཏེ་ཡོད་ནོག། དེ་ནས་ནང་བཞིན་ལ་ནི་སྡེ་འཁྲུག་བཅོ་མཁན་པོ་གཙོ་བོ་དམྱལ་བ་སྐྱེ་ཅེས་དང་། བསྐལ་པ་དཔག་ཏུ་མེད་པ་དེ་ནི་ཐར་ཅེས་སི་དུས་མ་ནི་མེད་གསུངས་ཏེ་དེ་ནི་གསུངས་ཅེས། དེ་ན་ཙོགས་ལ་ལེ་དེ་ཡང་འདྲེས་ཏེ་ཡོད་མཁན་དེ་ནི་མགོ་ནང་དེ་ནི་མ་ཉེས་པ་ཆེན་མོ། ད་ཁ་ནང་སྙིང་གཉིས་ཀའི་ཕྱོགས་ནས་ཁ་ཞེ་གཉིས་ཀའི་ཕྱོགས་ནས་དེ་ནི་ང་དང་དགེ་འདུན་འཁོར་ལོའི་དབྱེན་བཅོ་ན་ད་བསྐལ་ཆེན་60་དེ་ནི་ང་དང་ཉེས་པ་ཕོག་ཅེས་སི་འཇིགས་པ། དམྱལ་བའི་ནང་ལྷུང་ཅེས་སི་འཇིགས་པ། སེམས་སི་ཁོ་རང་བསམ་པ་ཙམ་ཞིག་ཡང་དེ་ནི་བསྐལ་པ་60་འདི་ནི་དམྱལ་བ་ནས་མ་ནས་ཐར་ཅེས་མ་ནོག་མ་སྟེ་དེ་ཚོ་བ་དེ་ནི་ང་དང་འཇམ་དཔལ་རྩ་རྒྱུད་ལ་སོགས་པ་དེ་ཀུན་ནས་ན་གསུངས་ཏེ་ཡོང་ནོག། དེ་སོང་པ་སང་དེ་ནི་ང་དང་ཕྲ་མིན་ཕྲ་མ་ཟེར་མཁན་པོ་མ་ཉེས་པ་ཆེན་མོ་ཡིན་ནོག། དེ་ནི་རྣམ་སྨིན་ནི་བཞག་སྟེ་ལེ་ད་ང་དང་ངན་སོང་གསུམ་མའི་ནང་དེ་ཙོགས་ལ་སྐྱེ་དགོས་ཤེས། དེ་ནི་གལ་ཏེ་དེ་ནི་ངན་སོང་གསུམ་མ་མ་སྐྱེས་པ་མི་ལུས་ཙོགས་ཤིག་ཐོབ་སྟེ་ཡོད་ནའང་དེ་ནི་མཛའ་བོ་ངོ་ཤེས་ཀུན་ནང་འབྲལ་ཆ་ཅེས། དེ་ནི་འཁོར་གཡོག་ཀུན་ནང་མི་མཐུན་ཅེས་ནང་ཚང་མི་མཐུན་ཅེས་དེ་ཚོའང་དེ་ནི་ཡོང་སྲིད་ད་ནོག། ད་དེ་ཉེས་དམིགས་པོ་དེ་ནི་ཚེ་རབས་ནས་ཚེ་རབས་ང་དང་དེ་ནི་ལན་ཆགས་བཞག་སྟེ་དེ་ནི་སྡུག་བསྔལ་མང་པོ་མྱོང་ཅེས་སུ་འགྱུར་ར་འགྱུར་ར་ནོག། དེ་ཀུན་དེ་ནི་དག་ས་ནི་ང་དང་ཤེས་པའི་ཐོག་ནས་སྤང་མཛད་ཐུབ་ན་སྐྱེ་བ་འདི་དང་ཚེ་རབས་ཀུན་ཏུ་དེ་ནི་ང་དང་བདེ་བ་ཆེན་མོ་ཐོབ་ཅེས་སི་དེ་ནི་ཕན་ཐོགས་འགྱུར་ར་ནོག། དེ་སོང་པ་སང་ད་དག་ས་ང་དང་སྐབས་སུ་བབ་པ་ལ་སྡིག་པ་ཁོ་རང་ཞུ་ཅེས་སི་སྐབས་ཡིན་པ་སང་དེ་ནི་སྡིག་པའི་ཉེས་དམིགས་པོ་དེ་ཚོ་ག་བཞིན་ཁྱེར་ཡིན་ཡ་ལ། དེ་ནི་ང་དང་ཡི་སྟེང་ན་དེ་ནི་ང་དང་དགེ་བའི་ཕན་ཡོན་ལེབ་བ་ནོག། དགེ་བ་བཅུ། དེ་ནི་དེའི་སྐབས་ལ་དེ་ནི་ང་དང་དགེ་བ་སྒྲུབ་མཁན་ནི་ཕན་ཡོན་པོ་ཞུ་ན་འགྲིག་སྟེ་ནོག། ད་རྫུན་དང་ཕྲ་མ་ཚིག་རྩུབ་ལ་སོགས་པ་ཟེར་ད། དེ་སྐྱོད་པ་སང་ད་རྫུན་དང་ཕྲ་མ་གཉིས་ཀ་སོང་སྟེ་ད་ཚིག་རྩུབ་ཟེར་མཁན་པོ་ཡིན་ནོག། ཚིག་རྩུབ་ཚིག་རྩུབ་ཟེར་ན་ནི་ང་དང་ཁ་ནས་སྤེ་ར་རྩོག་པོ་ཟེར་ཤེས་པོ་ཡིན་ནོག། ཁ་ནས་སྤེ་ར་མི་སེམས་མ་ཕོག་ཅེས་སི་དེ་ནི་སྤེ་ར་རྩོག་པོ་རྩོག་པོ། དེ་ནི་ང་དང་རྒྱབ་དགོས་ཤེས་ཟེར་ནོག། བསད་དགོས་ཤེས་ཟེར་ནོག། གཏུབ་དགོས་ཤེས་ཟེར་ནོག་ཟེར་ཏེ་ལེ་དེ་ནི་ང་དང་བ་ཕོ་བོ་རྩོག་པོ་བ་མོ་བོ་རྩོག་པོ་ཟེར་ཏེ་ང་དང་ལགས་སོ་ན་མི་འདྲ་མི་འདྲ་ཟེར་ཤེས་ཡོང་འདུག་ཨ་ལེ། འོ་ད་ཁྱི་མོ་བོ་རྩོག་པོ་ཟེར་ར་ཙོགས་དེ་ནི་ཅིག་ང་དང་ད་ཆོས་པ་ཅིག་དེ་ནི་གྲྭ་པ་བླ་མ་ཅིག་ལོག་སོང་མཁན་ཅིག་ཡིན་ན་འོ་འབའ་འདྲེ་བོ་འབའ་སྒོག་པོ་ཟེར་ར་ཙོགས། དེ་ནི་གཏམ་ཉམས་ཡིན་ནོག་པ་སྡོམ་ཤོར་ཡིན་ནོག་པ་ཟེར་ཏེ་ཁོང་ང་དེ་ནི་མཚང་ཕོག་ཅེས། དེ་ནི་ལྟ་གུ་ཚུལ་ཆ་ལི་ནོག་ཟེར་ཤེས། ད་དེ་ཚོ་གི་ཆོས་སུ་སོང་བ་དེ་ཚོ་དབང་པོ་ཟེར་ཤེས། ད་དོན་དག་པོ་ང་དང་མི་མཚང་ཕོག་ཅེས། མཚང་ཟེར་ན་ལི་མ་སེམས་སི་ན་ཕོག་ཅེས། ཁོ་སྐྱོན་ཡོད་མཁན་པོ་སྐྱོན་ཕིངས་ཏེ་དེ་ནི་དེ་སྐྱོན་པོ་གསལ་པོ་ར་མཉམ་པོ་ཁ་ནས་ཟེར་ན་མ་སེམས་ཕམ་ཧྲན་ཏེ་ཆ་ནོག་ཨ་ལེ། འོ་ད་དེ་སྐྱོད་པ་སང་ང་དང་སྔོན་མ་མཁས་པ་འོ་ནས་ཁ་དཔེ་ཡོང་འདུག་ཨ་ལེ། ཚིག་ལ་མདའ་མཚོན་མེད་ཀྱང་མི་སེམས་ཚལ་པར་གཏོང་། ཆུ་ལ་བདེ་མོ་མེད་ཀྱང་ས་གཞི་ཚལ་པར་ཕུག། འོ་ད་ཚིག་ཟེར་མཁན་ང་ནི་ཁ་ནས་སྤེ་ར་རྩོག་པོ་ཟེར་ཤེས་པོ་ལ། དེ་ནི་དྲི་དུ་བག་ཙོགས་ལ་མངོན་སུམ་མ་མཐོང་རྒྱུ་མེད་ཀ་ནོག་པ། ཡིན་ནའང་མིའི་སེམས་མ་ཕོག་ཅེས་སི་ཕི་ཡ་ལ་དྲི་དུ་བག་སང་མཐུ་ཞིག་ཡིན་ནོག་མོལ་ལ་ནོག། ཚིག་ལ་མདའ་མཚོན་མེད་ཀྱང་མི་སེམས་ཚལ་པར་གཏོང་། བདེན་པ་ཡིན་ནོག་ལེ། མངོན་སུམ་མ་ང་དང་དྲི་དུ་བག་ཙོགས་ལ་མཐོང་རྒྱུ་མེད་ཀ་ནོག་པ། མིའི་སེམས་གཏུབ་ཅེས་ལ་སེམས་མ་སྡུག་བསྔལ་སྟོན་ཅེས་ལ་འོ་ཁོས་སྤེ་ར་རྩོག་པོ་ཟེར་འདུག་ཟེར་ཏེ་ལེ་མ་སེམས་ཕམ་ཆེན་མོ་སོང་སྟེ་ངུ་མ་ལངས་ཏེ་མ་བཟོད་མི་ཐུབ་ཅེས་སི་སྡུག་བསྔལ་ཡོང་འདུག་ཨ་ལེ། འོ་ད་དེ་འོ་ལེ་དེ་ནི་ཚིག་ལ་མདའ་མཚོན་མེད་ཀྱང་མི་སེམས་ཚལ་པར་གཏོང་། ཆུ་ལ་བདེ་མོ་མེད་ཀྱང་ས་གཞི་ཚལ་པར་ཕུག། འོ་ད་ཆུ་བ་བདེ་མོ་མེད་ཀ་ནོག་ཅང་མེད་ཀ་ནོག་པ། ཡིན་ནའང་ཆུ་ཞིག་ཅིག་རྒྱུགས་ཏེ་ཡོང་ཞིག་དང་མཉམ་པོ་ལ་ཆུ་ཆེན་མོ་ཞིག་ཡོང་མཉམ་མ་རི་སྐད་པ་མ་ནི་དྲག་པོ་ཐུག་ན་མ་གཏོགས་ས་གཞི་ཚང་མ་ད་མ་ཁྲེས་ཐོར་བུ་དེ་ཁྱེར་འདུག་ཨ་ལེ། འོ་ད་དེ་ཙོགས་ལ་དེ་ནི་ས་གཞི་ཚལ་པར་ཕུག་དེ་ཙོགས་ཤིག་ཡིན་ནོག་མོལ་ལ་ནོག། ད་དོན་དག་པོ་ང་དང་གཞན་མའི་སེམས་མ་ཕོག་ཅེས་སི་ཕི་ཡ་ལེ། སྐྱོན་མཚང་ཟེར་མཁན་པོ་དག་ས་ངས་མ་ཞུས་ས་ལེ། རང་སྐྱོན་ཡོད་མཁན་པོ་ཟེར་ན་ལེ། མི་ཞིག་ག་མིག་སྐྱོན་ཞིག་ཡོད་མཁན་ཞིག་ག་མི་ཡ་ཞ་ར་ཟེར་ན་ཁོ་མ་སེམས་ཕམ་ཧྲན་ཏེ་ཆད་ཀྱག། མི་རྐང་པ་མེད་མཁན་ཞིག་ག་ལེ་ཁྱོད་རང་ཞའོ་ཟེར་ཏེ་ཟེར་ན་ལེ། མ་ མ་སེམས་ཕམ་ཆེན་མོ་ཆ་ཀྱག་ཁོ་སྐྱོན་པོ་ཡོད་ཁན་ནི་བྱས་ཏེ་ཨོ་ང་རང་རང་བཞིན་ནི་མིག་མི་མཐོང་ང་རྐང་པ་མེད་ཁན་པོ་ལ་ཁོས་ཨི་ཟུག་ཟེར་ཏེ་བསམས་ཏེ་ལེ་དེ་ནི་སེམས་ཕམ་ཧྲན་ཏེ་ཆ་ཀྱག། ད་མིག་ཡོད་ཁན་ཅིག་ཞ་ར་ཟེར་ན་ཨོ་ཁོ་ཟེར་ན་ཟེར་ཅི་བང་ཁོ་ཚར་བརྒྱ་ཟེར་ན་ང་ཞ་ར་ཞར་ཤེས་ནི་མི་རག། དེ་ནི་ཅང་ཆ་ཅེས་མི་རག་བསམ་སྟེ་ཁོ་སྡུག་བསྔལ་ཡོང་ཅེས་མ་ནོག་ཨ། དེ་ཕི་ཡ་ལེ་ནི་སྐྱོན་ཡོད་ཁན་པོ་ལ་ང་ཏང་འུད་ཟེར་ཤེས། ནའོན་ཟེར་ཤེས་ཨོ་ད་དེ་ཟུག་གི་དེ་ནི་ཟེར་ཆོག་ག་མ་ནོག། རྐང་པ་མེད་ཁན་ཀུན་ལ་དེ་ནི་ང་ཏང་ཞ་བོ་དེ་ནི་ཟེར་ཤེས་དེ་ནི་མདུན་ལ་ཟེར་ཆོག་ག་མ་ནོག། དེ་ན་ཙོགས་ལ་ལེ་དེ་ནི་ང་ཏང་མིག་མེད་ཁན་ཀུན་ལ་ཞ་ར་ཟེར་ཆོག་ག་མ་ནོག། ཨོ་ད་དེ་ཟུག་ག་དེ་ནི་སྐྱོན་མཚང་ཕོག་ཅེས་ཀུན་དེ་ནི་ང་ཏང་ནམ་སང་ཟེར་དགོས་ས་མ་ནོག་མོལ་ལ་ནོག། དེ་བོ་ཟེར་ན་ལེ་མ་ཉེས་པ་ཆེན་མོ། ལྷག་པར་དུ་དེ་ནི་ང་ཏང་ཕ་མ་སློབ་དཔོན་དགེ་འདུན་པ་ཀུན་ལ་ལེ་ང་ཏང་སྐད་སོག་པོ་ཟེར་ན། ང་ཏང་སོང་སྟེ་ཡོང་དོ་ལེ་ཡིན་ན་ང་ཏང་བདེ་མོ་ནི་ན་ལེ། དེ་ནི་ཁར་སོག་པོ་ཟེར་ན་ལེ་ལྷག་པར་དུ་དེ་ནི་བྱང་ཆུབ་སེམས་དཔའ་ཅིག་སྐུར་བ་བཏབ་ན་ལེ། སྟོང་གསུམ་སེམས་ཅན་བསད་ལས་སྡིག་ཆེ་བ་བྱང་ཆུབ་སེམས་དཔའ་རྣམས་ལ་སྐུར་བ་བཏབ། སྟོང་གསུམ་མི་སེམས་ཅན་དུས་གཅིག་གི་བསད་ཁན་ནི་སང་ལེ་དེ་ནི་བྱང་ཆུབ་སེམས་དཔའ་ཅིག་སྐུར་བ་བཏབ་ན་དེ་བོ་ཉེས་པ་ཆེ་ནོག་མོལ་ཏེ་གསུངས་ཏེ་འདུག་ག་ལེ། དེ་ནི་སྟོང་གསུམ་མི་སེམས་ཅན་ང་ཏང་མི་གཅིག་གིས་དེ་ནི་བསད་ཐུབ་ཅེས་སང་ཁག་པོ་ཡིན་ནོག་ལ། གལ་ཏེ་བསད་ཐུབ་ན་ཙམ་ཞིག་སྡིག་པ་ཆེན་མོ་མ་ནོག། དེ་སང་ལེ་དེ་ནི་བྱང་ཆུབ་སེམས་དཔའ་ཅིག་སྐུར་བ་བཏབ་ན་ལེ་དེ་བོ་མ་ཉེས་པ་ཆེན་མོ་ཡིན་ནོག་མ་ལེ། ད་ང་ཏང་བདེ་མོ་ནི་ནོག་ཁོ་ན་གསུངས་ཏེ་ཡོང་ནོག། ད་དག་སང་ཞུ་དགོས་ཤེས་ཅང་མེད་ཀ་ནོག། དེ་ཙོགས་ལ་ལེ་དེ་ནི་ངག་གི་ཉེས་པ་མང་པོ་ཞིག་སྐད་ཅིག་རེ་རེ་སི་སྡིག་པའི་བྱས་ཏེ་ལེ་ང་ཏང་བསྐལ་པ་མང་པོ་དམྱལ་བའི་ནང་ན་ཤེས་སེ་ངག་ཁོ་རང་གཅིག་པོའི་སྡིག་པ་མང་པོ་ཞིག་བསགས་ཡོད་ཀ་ནོག། དེ་ནི་མདང་མ་ཞུ་ས་ལེ་དེ་ནི་དགེ་སློང་མ་ཞིག་གིས་ལེ་དགེ་སློང་གཞན་མ་ཚང་མ་ལ་ནི་དགེ་སློང་མ་གཞན་མ་ཚང་མ་ལ་ཁྱེད་རང་ངོ་ཁྱི་མོ་ཙོགས་ཟེར་པ་སང་ཁོང་སྐྱེ་བ་500་ཚག་པ་ཁྱི་མོ་སྐྱེ་དགོས་ཀ་ནི་དེ་ནི་ལོ་རྒྱུས་དེ་ཟུག་མང་པོ་འདུག་ག་ལེ། འོ་ད་དེ་ཀུན་ང་ཏང་སངས་རྒྱས་སི་མདོའི་ནང་ན་གསུངས་ཏེ་ཡོད་ཁན་སངས་རྒྱས་སི་གཟིགས་ཏེ་མཁྱེན་ཏེ་མངོན་སུམ་བྱུང་ཁན་ཅིག་མ་གཏོགས་གསུང་ཤེས་མ་ནི་མེད་ཀ་ནོག། འོ་ད་དེ་ཀུན་ང་ཏང་ཤེས་པའི་ཐོག་ན་དེ་ནི་ཡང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 ་སེམས་སི་ནང་དྲན་ཏེ་ད་ང་ཏང་ནང་དེ་ཙོགས་རྫུན་མ་ནི་མི་བཏང་ཕྲ་མ་མ་ནི་མི་བཏང་ཚིག་རྩུབ་མ་ནི་མི་ཟེར་ཟེར་ས་ཅིག་ཆ་ན་མ་འཇིགས་སོང་ཡིན་རོགས། དེ་ཙོགས་མེད་པ་ལས་དེ་ནི་ད་ཅི་ཆ་ན་སང་རྫུན་དུ་བཏང་དགོས་ཤེས་རག་ད་སང་དོན་དག་ཙ་པིག་ཙ་པིག་འགྲུབ་ཅེས་འདུག་བསམ་སྟེ་རྫུན་བཏང་ན་ནི་དེའི་རྣམ་སྨིན་ནི་དེ་ནི་ང་ཏང་ངན་སོང་གསུམ་དང་མིར་སྐྱེས་ནའང་དེ་ནི་ཅིག་གལ་ཏེ་ངན་སོང་མ་སྐྱེ་མི་ཙོགས་ཤིག་སྐྱེས་ཏེ་ཡོད་ནའང་ལེ་དེ་ནི་ཚིག་མི་སྙན་པ་རྣམ་པ་སྣ་ཚོགས་ཐོས་ཤེས་དག་སང་སྐྱིད་པོ་ཡོད་དེ་ཅིག་དང་ཡང་སྤེ་ར་སོག་པོ་རིགས་ཚོར་ཤེས་ད་དེ་ཙོགས་ཚོར་མྱོང་མཁན་ཅིག་གི་དེ་ནི་ཉེས་པ་ཡོང་ནོག་ནི་འདི་ཟུག་ཆ་ནོག། དེ་སོང་པ་སང་། ད་ང་ཏང་དེ་ཙོགས་དེ་ནི་ལས་ངན་པོ་མི་ཅོ་ཟེར་ཏེ་དེ་ནི་དམ་བཅའ་བོར་ཤེས། དེ་ན་ནང་བཞིན་ལ་ད་ངག་གི་མི་དགེ་བ་བཞི་པ་བོ་དེ་ནི་ང་ཏང་ངག་འཁྱལ་ཟེར་ནོག། ངག་འཁྱལ་ལང་ཟེར་ནོག། ངག་འཁྱལ་ལང་ཟེར་ནོག། དོན་དག་པོ་ང་ཏང་དོན་དག་མེད་ཁན་ནི་སྤེ་ར་འདྲ་མི་འདྲ། ཕུ་ན་ཅ་འདུག་མདའ་ན་ཉ་འདུག་ཟེར་ཙོགས་ཅིག་ཡིན་གོ་ནི་དེ་ནི་ཅ་འདུག། དེ་ན་ཙོགས་ལ་ང་ཏང་དེ་ནི་ཅིག་དགོས་འདོམས་མ་ནི་མེད་ཁན་དོན་དག་པོ་ང་ཏང་དགོས་འདོམས་མ་ནི་མེད་ཁན་ནི་སྤེ་ར་མང་པོ་ཟེར་རིན་འདུག་ཅེས་པོ། དེ་ནི་ང་ཏང་ཉེས་པ་ཆེན་མོ་ཡིན་ནོག་མོལ་ལ་ནོག། ག་ཟུག་ག་ཉེས་པ་ཆེན་མོ་ཡིན་ནོག་ཟེར་ན་ལེ། ང་ཏང་མི་ཚེ་བོ་རྨི་ལམ་ཙོགས་ཤིག་ཐུང་ཙེ་ཞིག་མ་ནི་མེད་ཀ་ནོག། དག་སང་བུ་ཅར་བ་ལ་ང་ཏང་མི་ཚེ་དག་ས་དག་ས་དྲན་པོ་མ་ནི་ཡུད་ཡུད་མ་ནི་སྐད་ཅིག་རེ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 ་ན་རྫོགས་ཆ་ར་བ་ལེ། འོ་ད་སྐད་ཅིག་རེ་རེ་རེ་ན་རྫོགས་ཆ་ཆ་ཅེས་ནི་མི་ཚེ་ཞིག་ཡོད་ཀ་ནོག་པོ། དེ་བོ་ཡང་ན་ང་ཏང་ཚེ་འདིར་དགོས་པའི་ལས་སང་མ་འགྲུབ། ཡང་ན་ཕྱི་མ་དགོས་པའི་ཆོས་སང་མ་འགྲུབ། དེ་ཟུག་ཞིག་ན་དོན་མེད་ལ་ང་ཏང་དུས་བུད་ཆ་ཅེས་མི་ཚེ་ཟད་ཆ་ཅེས། ཡིན་ནང་ཡིན་ནོག་ལེ། ང་ཏང་དུས་རྒྱུན་ཁ་འདོན་དགེ་སྦྱོར་རྒྱལ་ལ་འདོན་མཁན་ཅིག་ཡོད་ན་བེར་གོག་བཏང་མཁན་ཅིག་སླེབས་ན་ལེ་དེ་ཁ་བ་ཡང་སྟེ་ན་ཁ་འདོན་ནང་མ་ནི་ཅང་མ་ཐོན། དེ་ན་ཙོགས་ལ་ལེ་ང་ཏང་ལས་ཅོ་མཁན་ཅིག་མ་ཅན་ཅིག་གི་མདུན་ལ་སོང་སྟེ་སྤེ་ར་བཏང་འདུག་ན་ལེ་ཐབས་སི་ཀ་ནས་ཅི་ཚང་མ་གཏུགས་ཏེ་ལུད་དེ་ཚིགས་ཏེ་དེ་ནས་ཁོལ་ཏེ་ལུད་དེ་ཆ་ཅེས་ནང་མ་ནི་མེད་མཁན་ཆ་ཅེས་དེ་ཟུག་འཇིགས་པའང་ཡོང་འདུག་ཨ་ལེ། ཁོ་ཁ་ཡངས་ཏེ་འདུག་བཏང་སྤ་སང་། འོ་ད་དེ་ཙོགས་ལ་དེ་ནི་སྐྱོན་མང་པོ་སླེབས་པ་ནོག། དེ་བས་དེ་ནི་དགོས་འདོམས་མེད་མཁན་ནི་སྤེ་ར་མ་ནི་ཟེར་དགོས་ས་མ་ནོག། བཤད་དགོས་ས་མ་ནོག་མ་ལ་ནོག། དེ་ནང་ན་ཉེས་པ་ཆེ་ཤོས་པོ་ག་ཟུག་ཡིན་ནོག་ཟེར་ན་ལེ་ཆགས་སྡང་ལོང་ཅེས་སི་དེ་ནི་སྐྱེས་པ་བུད་མེད་དེ་གཏམ། འོ་ད་དེ་ཟུག་གི་དེ་ནི་བུ་ཚ་ཕ་ལན་ཅིག་ཡིན་ནོག་བུ་མོ་ཕ་ལན་ཅིག་ཡིན་ནོག་རྒྱལ་ལ་ཡིན་ནོག་དྲག་པོ་ཡིན་ནོག་ཟེར་ར་ཙོགས་དེ་ནི་ང་ཏང་ཆགས་སྡང་ལོང་ཅེས་སི་གཏམ་ཆགས་སྡང་དེ་ནི་སྐྱེ་ཅེས་སི་དེ་ནི་ང་ཏང་ཆགས་པ་སྐྱེ་ཅེས་སི་དེ་ནི་ལྟད་མོ་ལྟ་ཅེས་ད་དེ་ཟུག་གི་དེ་ནི་རིགས་ཀུན་མ་ཉེས་པ་ཆེན་མོ་ཡིན་ནོག། ལྷག་པར་དུ་དེ་ནི་ང་ཏང་དམག་འཁྲུག་དང་ཅི་སི་དམག་དང་དེ་ཟུག་གི་དེ་ནི་དམག་འཁྲུག་དང་ཅི་ལ་སོགས་པ་དེ་ཟུག་གི་དེ་ནི་ཅིག་ང་ཏང་འཆར་གཞི་བོ་ར་ཙོགས་དེ་ཟུག་གི་གཏམ་འདྲ་མི་འདྲ་མང་པོ་བཤད་ཅེས། ད་ང་དང་ད་དམག་བཏང་འདུག་ཟེར་ཏེ་ལེ་ད་དེ་གུན་ལ་ཉེས་པ་བསམས་ཏེ་དེ་གུན་ལ་དེ་ནི་ང་དང་བསྔོ་བ་སྨོན་ལམ་བཏོན་ན་ད་འགྲིག་ཆ་ཟེར་ནོག་ཨ་ལེ། དོན་དག་མེད་པའི་དེ་ནི་དམག་ལོ་རྒྱུས་མང་པོ་སྐྱེས་ཏེ་དེ་ནི་ཆགས་སྡང་ལངས་ཏེ་ལོ་ཨོ་ཁོའི་ཕྱོགས་པོ་ད་ཕམ་ཆ་རུག་མ་ལོ་ད་དེ་ཐིག་སོང་ཟེར་ར་ཙོགས་ང་དང་ཕྱོགས་པོ་རྒྱལ་དགོས་ཤེས་ཟེར་ནོག་ཟེར་ར་ཙོགས་ཆ་ན་ལེ་དེ་ནི་རང་གི་སེམས་ལ་དོན་དག་མེད་མཁན་ནི་དེ་ནི་ཆགས་སྡང་ལངས་ཏེ། དེ་ནི་དགོས་འདོད་མེད་མཁན་ནི་དེ་ནི་ཆགས་སྡང་མང་པོ་སྐྱེ་བཅུག་མཁན་ནི་བྱས་ཏེ་ལེ་ཉེས་པ་ཆེན་མོ་བསགས་ནོག། དེ་ནི་ཆོས་ཉན་ནི་དུས་ལ་དེ་ནི་ཡང་ང་དང་སྤེ་ར་འདྲ་མི་འདྲ་བཤད་དེ་ལེ་དེ་ནི་མིའི་སེམས་སི་ན་དེ་ནི་ང་དང་ཅི་ཟེར་ནོག་ད་ང་དང་སེམས་ཡང་བཅུག་སྟེ་འདུག་ཅེས། གཞན་མ་ཡང་བཅུག་ཅེས་དེ་ཟུག་བཅོ་ན། དེ་ནི་ང་དང་ངག་འཁྱལ་ཟེར་ནོག་ལེ། དེ་ནི་རང་ཕུང་རོགས་ལག་ཟེར་ཏེ་དེ་ནི་རང་ཕུང་སོང་མ་ཚད་གཞན་མ་འོ་ནང་དེ་ནི་ཆོས་ཉན་ནི་བསམ་མཁན་གུན་ནང་ཐོས་མ་བཅུག། དེ་ཟུག་གི་དེ་ནི་ཉེས་པ་བསགས་པ་ཚང་མ་ཉེས་པ་ཆེན་མོ་ཡིན་ནོག། དེ་གཙོ་བོ་དེ་ནི་ངག་འཁྱལ་ལས་ཉེས་པ་བོ་དེ་ནི་མི་བཅོ་ཟེར་ཏེ་ང་དང་དམ་བཅའ་བོར་ཤེས་པོ་མ་ཁག་ཅན་ཡིན་ནོག། དེ་གཙོ་བོ་དེ་ནི་ད་ངག་འཁྱལ་བཅོས་མཁན་ནི་རྣམ་པར་སྨིན་པས་དེ་ནི་མ་ཤུགས་ཆེན་མིག་ཆ་ན་ནི་ངན་སོང་གསུམ་མ་སྐྱེ་དགོས་ས་ཀ།